ܕܘܫܐ ܓܘ ܒܝܬܐ ܒܢܝܬܐ، ܘܫܢܕܘܚܬܐ ܬܙܐ ܡܚܝܬܐ، ܩܡ ܬܪܥܐ ܕܕܠܝܬܐ، ܣܒܝܩ ܣܝܩܬܐ ܒܪܫܐ ܕܨܘܒܝܬܐ. ܐܢܐ ܚܒܪ̈ܢܐ ܒܣܝܡ̈ܐ ܡܘܠܚܡܐ ܠܗ ܪܒܝ ܙܝܥܐ. ܐܕܝܘܡ ܚܠܩܬܐ ܕܐܕܝܘܡ ܫܡܥܚ ܩܨܬ ܕܕܘܫܐ، ܡܘܕܝ ܩܨܬ ܕܝܗ ܘܕܐܟܝ ܡܘܠܚܡܐ ܠܗ ܪܒܝ ܙܝܥܐ. ܒܣܝܡܐ ܪܒܐ، ܒܣܝܡܐ ܪܒܐ ܪܒܝ ܙܝܥܐ. ܒܣܝܡܐ ܪܒܐ. ܐܢܐ ܛܠܢ ܡܬܢ ܕܘܫܐ ܝܠܗ ܡܘܕܝ؟ ܕܘܫܐ، ܙܒܢܐ ܕܩܕܡܬܐ ܒܢܝ̈ ܡܠܬܢ ܬܪܣܝ ܗܘܘ ܕܘܫܐ ܓܘ ܒܬ̈ܐ، ܣܒܒ ܠܝܬ ܗܘܐ ܬܚܝܡ̈ܐ ܘܠܝܬ ܗܘܐ ܟܘܪ̈ܣܝܐ ܪܒܐ، ܝܥܢܝ ܐܢܫ̈ܐ ܡܬܪܣܝ ܗܘܘ ܠܗ ܡܢ ܛܝܢܐ ܘܟܐܦ̈ܐ، ܝܥܢܝ ܘܚܛܝ ܗܘܘ ܬܘܢܐ ܓܘ ܛܝܢܐ ܘܫܝ ܗܘܘ ܠܗ ܘܥܒܕܝ ܗܘܘ ܠܗ ܕܘܟܬܐ ܕܬܘܬܐ. ܐܝܟ ܕܐܟܝ ܐܡܪܚ ܛܚܝܡܐ ܕܐܘܐ زمان، ܐܢܝ ܕܘܫܐ ܗܘܐ. ܐܢܝ ܕܘܫܐ ܝܬܒܝ ܗܘܘ ܠܗ. ܒܢܝ ܗܘܘ ܠܗ ܡܢ ܛܝܢܐ ܘܟܐܦ̈ܐ ܘܓܡܪܝ ܗܘܘ ܥܡܪܐ، ܐܡܪܝ ܗܘܘ ܠܗ ܬܬܝܐ. ܬܬܝܐ ܕܪܐ ܗܘܐ ܒܪܫܐ ܕܝܗ ܩܐ ܬܘܬܐ. ܬܬܝܐ ܫܚܝܢܬܐ. ܦܐ ܕܘܫܐ ܘܪܚ ܡܐܟܠܗ، ܘܗܕܝܐ ܡܫܡܢܐ ܐܠܗ، ܬܐ ܟܠܗ ܒܢܝ̈ ܡܠܬܢ ܫܡܥܝ ܠܗ ܕܘܫܐ ܡܘܕܝ ܝܠܗ. ܡܪܢ ܕܘܫܐ ܓܘ ܒܝܬܐ ܒܢܝܬܐ، ܘܫܢܕܘܚܬܐ ܬܙܐ ܡܚܝܬܐ، ܩܡ ܬܪܥܐ ܕܕܠܝܬܐ ܘܣܝܩܬܐ ܒܪܫܐ ܕܨܘܒܝܬܐ. ܐܢܫܐ ܐܬܐ ܟܣܠܢܝ، ܟܠ ܝܘܡ ܝܬܒܝ ܠܕܘܫܢܝ، ܟܡܐ ܒܣܝܡܬܐ ܟܦܢܝ، ܫܩܠܚ ܘܫܬܚ ܦܝܟܢܝ. ܡܬܘ̈ܬܢ ܟܡܐ ܒܣܝܡ̈ܐ، ܘܠܐ ܚܫܒܝܬܘܢ ܠܢ ܛܠܝܡ̈ܐ ܐܘ ܙܠܝܡ̈ܐ، ܕܘܫܢܝ ܕܠܝܬ ܠܗ ܛܝܡܐ، ܒܘܫ ܕܩܪܢܬܐ ܒܬܚܝܡܐ. ܕܘܫܐ ܩܡ ܣܬܪܢܝ، ܣܬܪܢ ܒܪܫܐ ܦܪܕܢܝ، ܟܫܟܐ ܘܓܘܪܓܪ ܘܓܪܣܢܝ، ܪܙܐ ܘܛܠܘܚܐ ܘܫܫܡܢܝ. ܟܫܟܐ ܘܓܘܪܓܪ ܘܓܪܣܢܝ، ܘܪܙܐ ܘܛܠܘܚܐ ܘܫܫܡܢܝ. ܦܣܬܪܐ ܝܠܗ، ܥܪܒܝ ܐܡܪܝ ܠܗ مخزن. مخزن ܝܠܗ ܝܥܢܝ ܣܬܪܐ. ܒܣܝܡܐ ܪܒܐ ܪܒܝ ܙܝܥܐ ܠܕܐܢܐ ܫܥܪ̈ܐ. ܝܥܢܝ ܚܕܟܡܐ ܚܒܪ̈ܢܐ ܒܠܟܐ ܚܕܟܡܐ ܠܐ ܝܢܐ ܒܝܕܥܝܐ. ܝܥܢܝ ܕܣܬܪܐ مخزن ܝܠܗ. ܘܕܘܫܐ ܕܐܟܝ ܐܡܪ ܕܐܟܝ ܕܥܒܕܝ ܗܘܘ ܫܘܦܐ ܕܬܘܐ، ܒܢܝ ܗܘܘ ܠܗ ܡܢ ܛܝܢܐ ܘܟܐܦܐ ܩܐ ܬܘܬܐ ܚܕ ܡܢܕܝ بسيط. ܗܐ، ܝܥܢܝ ܩܡ ܬܢܝ ܫܢ̈ܐ ܗܕܟܐ ܗܘܐ، ܗܐ. ܗܕ ܒܣܝܡܐ ܪܒܐ ܪܒܝ ܙܝܥܐ. ܒܣܝܡܐ. ܘܚܠܩܬܐ ܐܚܪܬܐ ܬܦܩܚ ܒܝܘܟ. ܡܘܕܝ ܝܬ ܡܪܘܫܓܠܢ؟ ܐܝܬ ܡܢܕܝܢ̈ܐ ܪܒܐ. ܡܢܕܝܢ̈ܐ ܪܒܐ. ܡܢܕܝܢ̈ܐ ܐܝܬܠܢ ܪܒܐ. ܪܒܐ ܐܝܬܠܢ. ܗܕ ܒܣܝܡܐ ܪܒܝ ܙܝܥܐ. ܒܣܝܡܐ. ܘܚܙܝܢ̈ܐ ܚܒܝܒ̈ܐ، ܬܦܩܚ ܒܝܘܟܘܢ ܒܚܠܩܬܐ ܕܒܬܪܐ ܡܢ ܪܒܝ ܙܝܥܐ. ܘܚܙܚ ܡܘ ܐܝܬܠܗ مفاجآت ܕܝܗ ܪܒܐ ܒܣܝܡܐ. ܒܣܝܡܐ ܪܒܐ. ܒܣܝܡܐ ܪܒܐ ܪܒܝ ܙܝܥܐ. ܒܣܝܡܐ، ܘܛܠܢ ܡܢܬܢ ܡܢܘܟ.